ଜୁହାର, ଜୟ ମା ସମଲେଇ। ତ ଆସୁନ୍ ଆଜି ଦେଖମା କିଛିଟା ବୋଥ୍ ସାଇଡ୍ ରେ କମ୍ କମ୍ ରେଞ୍ଜ ରେ କୁର୍ତ୍ତୀର କଲେକ୍ସନ ମାନେ। ତ ଦେଖୁନ୍, ଇଟା ବହୁତ ବଢିଆ ପ୍ୟାଚ୍ ହେଇକରି ଅଛେ, ବୋଥ୍ ସାଇଡ୍ ଆସବା, ଯାହାର ପ୍ରାଇସ୍ କି ଆପଣ ମାନଙ୍କୁ ପଡବା ମାତ୍ର 700 ଟଙ୍କା। 40 ସାଇଜ ରେ ଅଛେ ଇଟା। ଇଟା ଗୁଟେ ଦେଖୁନ୍, ଇଟା ବି ଆସିଯିବା 40 ସାଇଜ ରେ, ଇତାର ବି ପ୍ରାଇସ୍ ପଡବା ମାତ୍ର 700 ଟଙ୍କା, ବୋଥ୍ ସାଇଡ୍ ଆସବା ଇଟା ବି। ଇଟା ଗୁଟେ 40 ସାଇଜ ରେ ଦେଖୁନ୍, ପିଙ୍କ ବ୍ଲାକ୍ କମ୍ବିନେସନ, ଯାହାର ପ୍ରାଇସ୍ ପଡବା 700 ଟଙ୍କା। ଇଟା ଗୁଟେ ଦେଖୁନ୍, 44 ସାଇଜ ରେ ଅଛେ, ବୋଥ୍ ସାଇଡ୍ ଆସବା, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ଗୁଟେ ଦେଖୁନ୍, 38 ସାଇଜ ରେ ଅଛେ, ବୋଥ୍ ସାଇଡ୍ ଅଛେ, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ବି ଗୁଟେ ଦେଖୁନ୍, 38 ସାଇଜ ରେ ଅଛେ, ବୋଥ୍ ସାଇଡ୍ ଆସବା, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ଗୁଟେ ଦେଖୁନ୍, 40 ସାଇଜ ରେ ଅଛେ, ବୋଥ୍ ସାଇଡ୍ ଆସବା, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ଗୁଟେ ଦେଖୁନ୍, 38 ସାଇଜ ରେ ଅଛେ, ବୋଥ୍ ସାଇଡ୍ ଆସବା ଇଟା ବି, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ଗୁଟେ ଦେଖୁନ୍, 42 ସାଇଜ ରେ ଅଛେ, ବୋଥ୍ ସାଇଡ୍ ଆସବା ଇଟା ବି, ଯାହାର ପ୍ରାଇସ୍ ପଡବା ମାତ୍ର 700 ଟଙ୍କା। ଇଟା ଗୁଟେ ଦେଖୁନ୍, 38 ସାଇଜ ରେ ଅଛେ, ବୋଥ୍ ସାଇଡ୍ ଅଛେ ଇଟା ବି, ଯାହାର ପ୍ରାଇସ୍ ପଡବା ଇଟା ବି ମାତ୍ର 700 ଟଙ୍କା। ତ ଆଜିର କୁର୍ତ୍ତି କଲେକ୍ସନ କେନ୍ତା ଲାଗଲା ଯେ କମେଣ୍ଟସ୍ କରି କରି ବତାବେ। ଯାହାକେ ଭଲ୍ ଲାଗଲା ବେଲେ ସ୍କ୍ରିନ୍ ରେ ଯେ ନମ୍ବର ଦିଆଯାଇଛେ, ସେ ନମ୍ବର ଥି ମେସେଜ କରି କରି ଅର୍ଡର କରି ପାରବେ।